ཇུ་ལེ། དེ་རིང་ཕི་ཏོ་ན་སོལ་ཁན་ན་པོ་ང་འཇིགས་མེད་དང་མོ་ཚང་མ་སང་སྔོན་ལ་གནས་ཚུལ་ཁག་ཅིག་ཀུན་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཀུན་ནི་སྐལ་ལ་སྟོན་ས་ཀུན་ནི་སྐོར་ལ་གསུང་གྲོས་མཛད་ཅེས་ལ་དེ་དཔོན་ཕེ་རོ་སེ་མད་ཁཱན་ནི་དབུ་བཞུགས་སེ་ནང་ང་ཚོགས་པ་ཞིག་ཚོགས་ས་མཛད་དེ་ནོག། གླེ་རྫོང་ངི་ཡུལ་ལྗོངས་སོ་སོའི་ནང་ང་གློག་ཤུགས་སི་སྐལ་ལ་ཀུན་སེལ་ཐབས་ཕིང་ཅེས་ལ་དེ་དཔོན་བཀྲ་ཤིས་རྒྱལ་མཚན་ནི་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཡང་དེ་རིང་ནེ་ཕར་ལ་ཟངས་དཀར་རི་སློབ་གྲྭ་ཁང་སོ་སོའི་སློབ་ཕྲུག་ཀུན་ནི་བར་ལ་རྩལ་ཡང་སེ་འགྲན་བསྡུར་འགོ་འཛུགས་སོང་སྟེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཀུན་ནི་སྐལ་ལ་སྟོན་ས་ཀུན་ནི་སྐོར་ལ་གསུང་གྲོས་མཛད་ཅེས་ལ་དེ་དཔོན་ཕེ་རོ་སེ་མད་ཁཱན་ནི་དབུ་བཞུགས་སེ་ནང་ང་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ང་འཛིན་སྐྱོང་ལྷན་རྒྱས་པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་དང་ས་གནས་སོ་སོའི་སྤྱི་འཐུས་ཀུན་ཐུག་ས་མཛད་དེ་ནོག། ཡང་སྤྱི་འཐུས་ཀུན་ནི་གོ་སའི་ཚད་དང་གཞན་ཐོག་ས་སོ་སོའི་ཀ་གྲོས་བསྡུར་ཀུན་མཛད་དེ་ནོག། काउंसलर्स की लेवल पे वो जो है वो अवेलेबल नहीं हुई, तो इससे एक थोड़ा सा इम्बैलेंस ऐसा लगता है कि वो क्रिएट हुआ। तो अब मैंने लेह में भी काउंसलर्स के साथ बात की, तो उन्होंने भी बात की है। मुझे पहलू ये भी आ गया कि आपको वहाँ रहने की भी एक जगह होनी चाहिए। जैसे होता था हमारे J&K में तो होता था ना कि आप MLA hostel होता था, वहाँ जाते थे आप, वहाँ पे एक ऑफिस हो सकता है, एक आपका बैक रूम हो सकता है, वहाँ पे आपके अच्छे बड़े प्रिंटर हो सकते हैं। सारा बेस जो है वो रिकमेंडेशन पे ही होता है सर। तो इसलिए हमारे, क्योंकि हम चाहते हैं कि जितने भी ऑनरेबल काउंसलर्स यहाँ बैठे हैं कि एक सिस्टम डेवलप हो, क्योंकि ये ज़रूरी नहीं है कि अभी हमारे 30 काउंसलर हैं तो नेक्स्ट इलेक्शन में हमारे 30 के 30 रिपीट हो जाएंगे। लेकिन जब एक सिस्टम डेवलप होगा तो हर कोई भी, हर किसी के लिए फैसिलिटी आपका एक रहेगा हमेशा, जिस तरह से हमारे लेजिस्लेटिव असेंबली में हुआ या काउंसिल में हुआ, तो इसी तरह से बाकी यहाँ पे उन्होंने जस्टिफाई भी किया कि अलाउंसेस किस लिए चाहिए। आज की डेट में आपको मालूम है सर, किसी भी पॉलिटिशियन का जो अभी रिप्रेजेंटेटिव्स है उनका, उसका काम 24 our है। गवर्नमेंट का मुलाजिम तो अभी 10 से 4 भी आप चला जाए, उसको कोई पूछने वाला नहीं। हमको तो सर आपके 12 बजे, आपको खुद मालूम है। मकसद ही यही था कि मैं आपसे सुनूं, क्योंकि ये जो कमेटी जो तश्कील हुई है, इसका एक स्पेसिफिक, मतलब इसका मैंडेट है to look into the issues of allowances and facilities. तो इसमें warrant of precedence तो I am not, you know, this committee is not, हालांकि वो भी एक इशू है, वो अलग से ही होम डिपार्टमेंट उसको देख रहा है, जैसे आपने जिक्र किया, लेकिन I will be limiting myself to the mandate which has been given to the committee कि आप जो इनके अलाउंसेस हैं और जो फैसिलिटीज हैं, ལ་དྭགས་གཞུང་མངའ་སྡེ་བི་ཇི་ལེནས་དང་ཨེན་ཊི་ཀོ་རབ་ཤན་བིའུ་རོ་ལ་དྭགས་པུ་ལིས་སི་སྤེ་ཤལ་ཨིན་ཝེས་ཊི་གེ་ཊིང་ཡུ་ནིཊས་དང་གཞན་འབྲེལ་ཡོད་དཔོན་པོ་ཀུན་ལ་ཞག་ལྔའི་སྦྱོང་བརྡར་སལ་ལེ་ཡོད་མཁན་པོ་དང་མཛད་སྒོ་ཞིག་ནང་མཉམ་པོ་ཐོན་ཏེ་ནོག། ལ་དྭགས་གཞུང་མངའ་སྡེ་བསླབ་སྟོན་པ་ཨུ་མང་ནཱ་རུ་ལི་མཇུག་བསྡུའི་མཛད་སྒོའི་སྐབས་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། ཡང་མཛད་སྒོ་གསུང་བཤད་སལ་ལེན་ཞིག་ལ་དྭགས་ལ་ཡུ་ཊི་ཚད་ཐོབ་སྟེ་སྟིང་ནེ་དཔོན་པོ་ཀུན་ལ་ལས་ཁག་དང་ལས་འགན་ཀུན་མང་ང་སོང་སྟེ་ནོག་མོལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་གློག་ཤུགས་ལས་ཁག་གི་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་རོང་ལིང་ཤེད་དང་སྐྱུ་མར་ཀ་ཡུལ་ལྗོངས་ཀུན་ནི་ནང་ང་གློག་ཤུགས་སི་ཊྲཱནས་མི་ཤན་ནི་དོན་ས་ནང་འབྲེལ་ཏེ་བསྐྱར་ཞིབ་མཛད་དེ་ནོག། ཡང་དོན་ས་ཀུན་ནི་ཙམ་ཐུབ་མགྱོགས་པ་སེལ་ཐབས་ཕིང་ཅེས་ལ་བཀའ་སྤེལ་ལ་མཛད་དེ་ནོག། J&K དངུལ་མཛོད་ཁང་ངི་མེ་ནེ་ཇིང་ཌའི་རེག་ཊར་བལ་དེབ་པྲ་ཀཱཤ་དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་རྫོང་ངི་ཀམ་ཡུལ་ཐག་རིང་ཀུན་ནི་ནང་ང་དངུལ་མཛོད་ཁང་ངི་ཞབས་ཏོག་སལ་ཅེས་CSR རི་ལས་ཚིར་ཀུན་དང་གླེའི་ནང་ང་གློག་ཤུགས་སི་ཀ་འགྲུལ་མཁན་མོ་ཊོར་འཁོར་ལོའི་འཆར་གཞིའི་ཕིའ་དངུལ་རོགས་སལ་ཅེས་སི་སྐོར་ལ་གྲོས་བསྡུར་ཀུན་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཐོ་རེ་སི་མན་ཀི་བཱད་སྒྲིག་རིམ་མི་ནང་ང་ཁོང་རང་ངི་བསམ་འཆར་ཀུན་ཡུལ་དང་ཕྱི་རྒྱལ་ལི་མི་མང་ཀུན་ལ་མངོན་བཅུག་ག་མཛད་ཅེས་ཨིན་ནོག། འི་བོ་ནང་སྲིད་བློན་ནི་མན་ཀི་བཱད་སྒྲིག་རིམ་93པ་ཨིན་ནོག། མི་མང་ཀུན་ནི་དུར་དར་ཤན་དང་ཨ་ཀཱཤ་ཝཱ་ནི་ནེཊ་ཝརཀ་ཆེ་ནལ་ཀུན་བརྒྱུད་དེ་མན་ཀི་བཱད་སྒྲིག་རིམ་གསན་གཟིགས་མཛད་ཐུབ་ཅེས་ཨིན་ནོག། ཀ་ས་ཏ་འི་བར་པའི་ནང་མཚམས་ཆུང་ཞིག། ནོ་སྐྱལ་མེད་མཁན་དང་སྟོབས་ཟས་ཅན་ནི་ཟས་བདམ་ཅེས་ལ་འི་བོ་ཧ་གོ་གོ་ཤེས་མ་ཁག་ཅན་ཨིན་ནོག། ཁར་ཇི་ལེ་བལ་ཡང་ན་སྟག་ཀ་ཟུག་བ་ཤེས་ཨིན། ཡང་འི་ནང་ང་ཅི་སྐོར་གུན་ཁག་ཅན་ཅོས་ཏེ་ཧ་གོ་གོས་ཨིན། ཚང་མའི་སང་སྔོན་ལ་ང་ཏང་ངི་ཏུམ་སྐོག་གི་ཀ་ལོ་གོ་ལྟ་གོས། FSSAI ལོ་གོ་དང་ལའི་སེན་སི་ནམ་བར་ལྟ་ཅེས་ཚང་མའི་སང་ཁག་ཅན་ཨིན་ནོག། འི་བོའི་དོན་དག་འི་ཟ་ཅེས་དང་འཐུང་ཅེས་སི་ཅ་ལག་པོ་FSSAI ཡང་ན་ Food Safety and Standard Authority of India ལའི་སེན་སི་ཡ་རེ་ཇི་སི་ཊྲེ་ཤན་ལེན་ཏེ་ནོག། པེ་ཀེཇ་དང་མི་ནེ་རལ་ཆུ་དང་པྲོ་སེས་སི་ཟས་དཔེར་ན་ཕྲུ་གུའི་ཁར་ཇི་འོ་མ་དང་ཤི་མེད་མཁན་འོ་མ་གུན་ནི་ཀ་ISI རྟགས་སང་གཟིགས་ས་མཛད། ཝ་ནས་པ་ཏི་མར་ནག་དཱལ་འབྲུ་ནས་དབ་ཟས་སྦྲང་རྩི་དང་ཁ་ཟས་དང་ཚོད་མ་ཙོགས་སི་ས་ཞིང་བད་ཁྱེར་ཏེ་ཅ་ལག་གུན་ནི་ཀ་ཨེག་མ་གང་གཟིགས་ས་མཛད། ཟས་སི་རིགས་ཤ་ཡོད་མཁན་མེད་མཁན་ནི་ཕིའ་ཀིར་ཀིར་ལྗང་ཁུ་དང་སྨུག་པོ་གྲུ་གསུམ་མི་རྟགས་གཟིགས། ཀིར་ཀིར་ལྗང་ཁུའི་དོན་དག་ཟས་པོ་ཚོད་མ་ཅན་ཨིན་ནོག། སྨུག་པོ་གྲུ་གསུམ་མི་དོན་དག་ཟས་སི་རིགས་པོ་ཤའི་རིགས་ཨིན་ནོག། ཨིན་ནའང་ཤ་ཐུལ་ཉ་ཤ་གུན་ཡོད་དེ་ནོག། འབྲས་གྲོ་མར་ནག་འོ་མ་དང་ཚྭ་གུན་ཡོད་དུས་པླས་ཨེ་བི་རྟགས་ཡོད་མཁན་ཁག་དང་པོའི་ཀ་བོར་ར་མཛད། པླས་ཨེ་བི་རྟགས་སི་དོན་དག་ཨི་ཟས་སི་རིགས་པོ་ཕོར་ཊི་ཕའིཌ་ཨིན་ནོག། ཕོར་ཊི་ཕའིཌ་དི་དོན་དག་ཨི་ཟས་སི་ནང་ང་དགོས་འདོམས་ནང་བཞིན་ནི་སྟོབས་ཟས་བི་ཊ་མིནས་དང་མི་ནི་རལ་ཧྲེས་ཏེ་ཡོད་དེ་ནོག། ཀ་བོ་ཉེ་རང་ངི་ཁམས་བདེ་ཕིའ་དགོས་འདོམས་ཅན་ཨིན་ནོག། ཨི་བོའི་ཁམས་བདེ་དང་སེམས་སི་སྟོབས་ཤུགས་རྒྱས་ཅུག་ག་ནོག། ཡང་ནད་གུན་ནེ་ནོལ་ཅེས་སི་ཤུགས་ཏང་ང་ནོག། ཕོར་ཊི་ཕའིཌ་ཟས་གུན་ནི་སྐོར་ལ་ཞིབ་གསལ་ www.fssaigov.in ནི་ཀ་ནེ་ཐུགས་རྒྱུས་མཛད། Food Craft Institute གླེ་དང་ Institute of Hotel Management ལ་དྭགས་སི་ཨེ་ཀེ་ཌེ་མིག་སེ་ཤན་ 2022-23 མི་ནང་ང་ཧོམ་སི་ཊེ་ཕིའ་ཞག་ 25 ཨོན་ཊར་པི་ནར་ཤིབ་པོ་རོ་གྲམ་མི་ནང་ང་ཨེཌ་མི་ཤན་སལ་ཅེས་ཨིན་ནོག། ཐུགས་འདོད་ཡོད་མཁན་ཇུ་ནུ་གུན་ནི་འཛིན་གྲྭ་ 10 པའི་མརཀས་ཀཱཌ་ཨ་དྷར་ཀཱཌ་དང་པཱས་པོརྚ་སའིཛ་སི་འདྲ་པར་གཉིས་ཕྱི་ཟླ་སེབ་ཊེམ་བར་རི་ཚེས་ 30 སང་སྔོན་ལ་གླེ་ཏེག་སྐྱིད་ཐང་ངི་ཀ་ཡོད་མཁན་ Food Craft Institute and Institute of Hotel Management ཨི་ཡིག་ཚང་ང་འཕྲོད་ཅུག་ག་མཛད་དགོས་ཞུ་དུག། ལ་དྭགས་མཐུན་འབྲེལ་ཚོགས་པས་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་དབྱངས་ལས་ཁུངས་ Archery Association of Ladakh དང་ཟུང་འབྲེལ་ལ་ཕྱི་ཟླ་སེབ་ཊེམ་བར་རི་ཚེས་ 26 གི་ཞག་ག་ཏེག་ཤ་སྒམ་ཡུལ་ལི་ནང་ང་ནུབ་རའི་མདའ་འཕང་དགའ་སྟོན་གྲ་སྒྲིག་མཛད་ཅེས་ཨིན་ནོག། མདའ་འཕང་འགྲན་བསྡུར་དང་མཉམ་པོ་ལྡུམ་རའི་མདའ་མོའི་རིགས་ལ་གར་རྩེད་གླུ་དབྱངས་འདོན་ཐང་གཞན་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ཡོད་དེ་ནོག། མི་མང་གུན་མདའ་འཕང་འགྲན་བསྡུར་རི་ནང་ང་ཐུགས་ས་མཛད། ཡང་བུ་མོ་རྩལ་པ་གུན་ལ་སྤོབས་པ་ཡར་སྐྱེད་མཛད། Food Craft Institute གླེ་དང་ Institute of Hotel Management ལ་དྭགས་སི་ཕྱོགས་ནེ་བདུན་ཕྲག་གཅིག་གི་སི་ཀིལ་ཊེས་ཊིང་དང་སི་ཀིལ་སར་ཊི་ཕི་ཀེཊ་ཀོརས་སི་ཕིའ་ཨེཌ་མི་ཤན་སལ་ཅེས་ཨིན་ནོག། ཐུགས་འདོད་ཡོད་མཁན་ཇུ་ནུ་གུན་ནི་ཕྱི་ཟླ་སེབ་ཊེམ་བར་རི་ཚེས་ 30 ཚུགས་པ་སྙན་ཞུ་དང་མཉམ་པོ་འཛིན་གྲྭ་ 10 པའི་མརཀས་ཀཱཌ་ཨ་དྷར་ཀཱཌ་པཱས་པོརྚ་སའིཛ་སི་འདྲ་པར་གཉིས་གླེ་ཏེག་སྐྱིད་ཐང་ངི་ཀ་ཡོད་མཁན་ Food Craft Institute and Institute of Hotel Management ཨི་ཡིག་ཚང་ང་འཕྲོད་ཅུག་ག་མཛད་དགོས་ཞུ་དུག། ཇོབ་ལམ་གསལ་ལ་དྭགས་སི་ནང་ང་དང་པོ་རང་གཏམ་བཟང་ཞིག་དང་མཉམ་པོ་ཞབས་ཏོག་སི་ངོ་སྤྲོད་ཅོ་ཨིན་ནོག། ཨི་ཀ་ཉེ་ཞ་རང་ངི་ཚོང་སྡེ་ཀ་ཟུག་ཞིག་གི་ཕིའ་ཕྱག་ལས་མཛད་མཁན་གུན་སྤེར་ན་ཇེ་ནེ་རལ་སི་ཊོར་རེས་ཊོ་རན་ཧཱརཌ་ཝེར་དང་ཨིན་ཌས་ཊྲིས་སོགས་གུན་ནི་ནང་ང་མེ་ནེ་ཇར་ཨེ་ཀའུན་ཊེནཊ་ཌྲའི་བར་དང་ཇེམ་ཨེགས་པར་ཊི་ཕིའ་དང་ཁང་གླ་དང་ཚོང་ཁང་གུན་ཀི་རའི་ཀ་སལ་ཅེས་ཡོད་ན་ལས་སལ་མཁན་དང་ལས་ལེན་མཁན་གུན་ནི་ཅམ་པ་ཀོམ་པླེགས་སི་ནང་ང་ཡོད་མཁན་ལམ་སྲོལ་པྲའི་ཝེཊ་ལི་མི་ཊེཌ་ཡ་མོ་བཱའིལ་ནམ་བར་ 6005862267 ཡ་ 9622959273 ཡ་ 9878878880 ཀ་ནེ་ཐུགས་རྒྱུས་སད་ཉན་ཅེས་ཨིན་ནོག། Food Craft Institute གླེ་དང་ Institute of Hotel Management ལ་དྭགས་སི་ཨེ་ཀེ་ཌེ་མིག་སེ་ཤན་ 2022-23 མི་ནང་ང་ཧུ་ནར་སི་རོས་གར་ཏག་ཀོརས་སི་ཆུ་ཚོད་ 340 ནེ་ 500 ཚུགས་པའི་ཕིའ་ཨེཌ་མི་ཤན་སལ་ཅེས་ཨིན་ནོག། ཐུགས་འདོད་ཡོད་མཁན་ཞུ་ནུ་གུན་ནི་འཛིན་གྲྭ་ 10 པའི་མརཀས་ཀཱཌ་ཨ་དྷར་ཀཱཌ་པཱས་པོརྚ་སའིཛ་སི་འདྲ་པར་གཉིས་དང་མཉམ་པོ་ཕྱི་ཟླ་སེབ་ཊེམ་བར་རི་ཚེས་ 30 སང་སྔོན་ལ་གླེ་ཏེག་སྐྱིད་ཐང་ངི་ཀ་ཡོད་མཁན་ Food Craft Institute, Institute of Hotel Management ཨི་ཡིག་ཚང་ང་འཕྲོད་ཅུག་ག་མཛད་དགོས་ཞུ་དུག། ཀར་གིལ་ལི་སྐོར་གཙོ་གནས་སི་ཀ་མེ་ག་ཀི་སན་མེ་ལ་གྲ་སྒྲིག་མཛད་དེ་ནོག། ཀ་ན་ཇམ་མུ་ཁ་ཆུལ་དང་ལ་དྭགས་ཀྱི་ KVK གཙོ་གནས་སི་བརྟག་དཔྱད་གཙོ་གནས་ཀུན་དང་སོ་ནམ་དང་ཤིང་ཐོག་བད་གེ་དེ་ལས་ཁུངས་སི་ཁག་ཁུར་པ་ཀུན་དང་ས་ཞིང་བད་གེ་མཛད་མཁན་སོ་ནམ་པ་མང་པོ་ཞིག་གི་ཁག་ལེན་ན་མཛད་དེ་ནོག། ཨི་དུས་ཚན་རིག་པ་དང་སོ་ནམ་ལས་ཁག་གི་མཁས་པ་ཀུན་ནི་དུས་སོ་མའི་བཟོ་ཐབས་ཀུན་ནང་མཉམ་པོ་ས་ཞིང་བད་གེ་མཛད་ཅེས་སི་ཐབས་ཀུན་ནི་སྐོར་ལ་ཤད་ད་མཛད་དེ་ནོག། ཞིང་བད་པ་ཀུན་ནི་ཨི་དགའ་སྟོན་ནི་འགོ་འཛུགས་རྟེན་འབྲེལ་སྡེ་དཔོན་ཕེ་རོས་ཨེ་མད་ཁཱན་ནི་མཛད་དེ་ནོག། Agriculture wing है करगिल में, जो यानी अपना एक वॉलंटरी यहाँ पर हम एक काम कर रहे हैं। हमारा काम ये होता है सर कि जितने भी हमारे डिपार्टमेंट जो है, उनके पास क्या गवर्नमेंट के स्कीम्स होती हैं, गवर्नमेंट के क्या वहाँ पर टेक्नोलॉजीज होते हैं, हम कोशिश करते हैं कि हम यानी डिपार्टमेंट के उन स्कीम्स को फार्मर्स तक ले जाके ब्रिजिंग का एक काम करते हैं। तो हमारा मेन जो हमारा इंशाल्लाह हमारा मकसद ये है कि इन सारे चीज़ों का अल्टीमेट जो फ़ायदा है वो हमारे किसान को मिले, क्योंकि हम लोग जानते हैं कि हमारा जो 80% पॉपुलेशन जो है वो किसान पर, एग्रीकल्चर पे डिपेंड है, agriculture and allied, जिसमें हमारे एग्रीकल्चर, हॉर्टिकल्चर है, आपका animal husbandry, sheep husbandry, सारे हैं। और हमारा जोर भी इसी पर ही है कि हम एग्रीकल्चर पे ही ज़्यादा फोकस करें, क्योंकि ये एक सस्टेनेबल इकोनॉमी है। अभी हमारा बेशक ये है कि लद्दाख की जीडीपी का जो 51% जो है वो टूरिज्म पे है, लेकिन हमने लास्ट 2 साल में देखा कि कोविड की वजह से कितना डाउनफॉल हुआ उसमें। तो ये वो सस्टेनेबल इकोनॉमी नहीं है। सस्टेनेबल इकोनॉमी हमारा एग्रीकल्चर है और इसके लिए हम हमारे स्कॉस्ट के बहुत ही मशकूर हैं, हमारे केवीकेएस लद्दाख के चारों केवीकेएस का, कि उन्होंने हमारे किसान को इसके बारे में नए जो मेथड्स, नए टेक्नोलॉजीज़, नए सीड्स, हाइब्रिड्स सारे इंट्रोड्यूस किए, जिसकी वजह से आज हम देख रहे हैं कि हमारे मार्केट में लोकल वेजिटेबल कितना आ रहा है, वो हम लोग देख रहे हैं। अभी हमारा मिल्क प्रोडक्शन देखिए, हमारे बाज़ार में कितने मिल्क प्रोडक्शन हमारे लोकल आ रहे हैं। तो ये सब मेहरबानी है हमारे जो स्कॉस्ट हैं, हमारे agriculture and allied departments और ལ་དྭགས་གཙུག་ལག་སློབ་གཉེར་ཁང་ངི་ནང་ང་རི་སརཆ་མེ་ཐོཌ་ལོ་ཇི་སྐོར་ལ་ཞག་ཅིག་སྦྱོང་བརྡར་སལ་ལེན་ཡོད་མཁན་པོ་ཐོན་ཏེ་ནོག། ཨི་ཐུས་ལྡི་ལི་ཨམ་བེད་ཀར་ཡུ་ནི་ཝར་སི་ཊི་ཝའིས་ཅན་སེ་ལར་པྲོ་ཕེ་སར་ཨ་ནུ་སིང་ཨེ་ལ་ཐར་སྐུ་མགྲོན་གཙོ་ཚུལ་ལ་ཐུགས་ས་མཛད་དེ་ནོག། མདང་ནུབ་རའི་གོ་མེན་ཌིག་རི་ཀོ་ལེཇ་སི་ནང་ང་ཨིན་ཊར་ནེ་ཤ་ནལ་ཌེ་ཨོཕ་སའིན་ལེང་གུ་ཨེཇ་ཞག་རྩི་ཡ་མཛད་ཏོག། ཨི་ཐུས་ཌིག་རི་མི་ནང་ང་སློབ་གྲྭའི་སློབ་སྤྱི་དགེ་རྒན་དང་སློབ་ཕྲུག་ཀུན་ནས་ཁག་ལེན་ན་མཛད་དེ་ནོག། ཡང་སློབ་སྤྱི་ཚེ་དབང་དངོས་གྲུབ་བི་སྤྱི་ཚོགས་སི་རིགས་ཁག་ཚང་མའི་སློབ་ཕྲུག་ཀུན་ལ་ཡོན་ཏན་དང་འོས་པའི་དབང་ཆ་ཐོབ་བཅུག་ཅེས་སི་ཕི་ཡ་ཨི་ཙོགས་སི་ཞག་རྩི་དགོས་ཤེས་ཁག་ཅན་ཡིན་མཁན་ནི་སྐོར་ལ་ཞལ་ཏ་མཛད་དེ་ནོག། ཡང་སློབ་ཕྲུག་ཀུན་ལ་འཛམ་གླིང་སྤྱིའི་ཟླ་ནས་བརྡ་དང་རྣམ་འགྱུར་རི་སྐད་དེ་ཞག་གི་སྐོར་ལ་པར་ཛེན་ཊེ་ཤན་ཞིག་ཡང་གཟིགས་ར་ཕུལ་ལ་མཛད་དེ་ནོག། དེ་ན་ཙོགས་ལ་མདང་ཨི་ཇི་ཨེམ་ཀོ་ལེཇ་སི་ནང་ང་ཨིན་ཊར་ནེ་ཤ་ནལ་ཌེ་ཨོཕ་སའིན་ལེང་གུ་ཨེཇ་རྩི་ཡ་མཛད་དེ་ནོག། ཨི་ཐུས་སློབ་ཕྲུག་ཀུན་ནས་ཕྱོགས་ནས་ཟོག་སྒར་ཆུང་ངུ་ཞིག་གཟིགས་ར་ཕུལ་ལ་མཛད་དེ་ནོག། ཡང་སློབ་གྲྭའི་དགེ་རྒན་ཀུན་ནས་ཨི་ཞག་རྩི་ཅེས་སི་དགོས་པ་དང་ཕན་ཐོགས་སི་སྐོར་ལ་ཞལ་ཏ་མཛད་དེ་ནོག། From Leh. Did you get admission in Delhi University? Yes, I got admission in Delhi University. ཟངས་དཀར་ཟངས་ལའི་སྤྱི་ཁང་ངི་ནང་ང་དེ་རིང་ICDS་ལས་ཁུངས་སི་ཕྱོགས་ནས་པོ་ཤན་མ་རྩི་ཡ་མཛད་དེ་ནོག། ཡང་མི་མང་ཀུན་དང་དམིགས་བསལ་ལས་ཕན་ཅེས་མ་བུ་མོ་ཀུན་ཕྲུ་གུ་ཆུང་ངུ་ཀུན་དང་དར་མའི་ལོ་ཚད་ལོན་མཁན་ནི་གཞོན་ནུ་ཕོ་མོ་ཀུན་ལ་སྟོབས་ཟ་ཅན་ནི་དོན་ཐང་དོན་ཅེས་ཁག་ཅན་ཡིན་མཁན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། ཡིན་ན་དུས་ལ་ཀར་གིལ་རྫོང་ངི་ཨིན་ཊི་གྲེ་ཊེཌ་ཅའིལཌ་པྲོ་ཊེག་ཤན་སི་ཀིམ་མི་ཀའུན་སི་ལར་མུ་ནིར་ར་སུལ་ལི་ཞལ་འཛོམས་སྐྱོད་དེ་ཡོད་མཁན་ཀུན་ལ་ICDS་འཆར་གཞི་སོ་སོའི་སྐོར་ལའང་ཞལ་ཏ་མཛད་དེ་ནོག། ལ་དྭགས་པ་སློབ་གཉེར་འཁྲབ་མཁན་མིང་ཆེན་ཕུན་ཚོགས་ལ་དྭགས་ཀྱི་དང་སོ་ཤལ་ཨེག་ཊི་བི་ཊིས་ཧ་ཀི་མ་བྷ་ནོའི་དང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཨེ་སིས་ཊེན་ཀ་མི་ཤ་ནར་ཟུར་པ་སྐུ་གཤེགས་ཀ་ཅོ་སི་ཀན་དར་ཁཱན་ནི་གོ་ས་སོ་སོའི་ཀ་བཞུགས་ཏེ་སྤྱི་ཚོགས་ལ་ཞབས་ཏོག་གང་ཤན་ཞུ་མཁན་ནི་སྐོར་ལ་ཞལ་ཏ་མཛད་དེ་ཅིག་གཞུང་ངི་ཕྱོགས་ནས་ཁོང་ང་རྩིས་པ་ཕུལ་ཅེས་སི་ཐོག་ག་སྤ་སྤེ་མཛད་དེ་ནོག། ཧ་ལ་གལ་ཏེ་ཡན་ཏི་སམ་ཇང་ནུ་ཡོད་ན་ག་ཏོ་སུ་ཀ་རི་ཀ་མེན་བོ་ཟེར་རེ། ཆ་ན་ང་ཅང་བིང་ཨན་ཨར་ཊིསྟ་ཀ་ཅོ་སི་ཀན་དར་ཁཱན་སི་ཀན་དར་ཕེག་པོ་དེ་ཟུག་མིང་མིང་ཤག་ཤེ་ཅིག་ང་ཏི་ལ་དྭགས་ཁན་བཞུགས་སེ་འཇུ། ཆ་ན་ཁོང་དེ་རི་པདྨ་ཨེ་ཝར་ཌི་རི་ཀ་མེན་བ་ཅེས་པོ་ལེ་ཀེ་ན་ཚ་ཚེག་སམ་ཏེ་ཕི་ལ་ང་ཅེས་དེ་རི་པྲེས་ཀོན་ཕ་རེནས་པོ་དེ་རིང་ཅོ་སེ་འཇུ། དེ་ནི་ད་ལོའི་ཞུ་བ་བོ་ང་ཅེ་LG་ས་ཧབ་ནང་CAC་ལེ་ནང་CAC་ཀར་གིལ་ནི་སྐ་ཏེ་ཞུ་བ་བོ་ཨིན། ཀི་ད་ལོ་པདྨ་ཤྲི་བོ་ཀ་ཅོ་སི་ཀན་དར་ཁཱན་ས་ཧབ་སྐུ་གཤེགས་ཀ་ཅོ་སི་ཀན་དར་ས་ཧབ་ཐོབ་དགོས་ཞུས་ཏེ་ང་ཞ་ཞུ་བ་ཨིན་ཡ་ལེ། ཏེ་ནེ་ཀ་ཅོ་ས་ཧབ་མ་ཕྱག་ལས་མང་པོ་ཞིག་མཛད་ཀག། རའི་ཊར་རྩོམ་པའི་ཐོག་ནེ་མ་མང་པོ་ཕྱག་ལས་མཛད་ཏོག་ལེ། ཅིག་ད་ཁོང་ཨིན་ན་ལ་དྭགས་སི་རྒྱལ་རབས་སི་ཀི་ཏབ་བྲིས་ཏོག་ཡ་ལེ། ཏེ་བོ་ཀ་དིམ་ལ་དྭགས་ལེ། ཏེ་བོ་མ་ཐར་ཀེལ་བྲིས་ཏོག་ལེ། ལ་དྭགས་སི་ན་དག་ས་ཚུགས་པ་ཧིས་ཊོ་རི་ཡན་གསུམ་མ་ནེ་མེད་ཀག་ལེ། དགེ་རྒན་ས་ཧབ་ཨ་བ་བཀྲ་ཤིས་རབ་རྒྱས་སྐུ་གཤེགས། ཏེ་ནེ་ཀ་ཅོ་ས་ཧབ་ཁོང་ཚང་པོ་སྐུ་གཤེགས་ཨིན་ནོག་ལེ། ཏེ་ནེ་ཁོང་ཚང་པོའི་ཕྱག་ལས་མ་ནེ་ཅིག་གི་སང་ཅིག་མ་ཐར་ཀེལ་རྒྱལ་ལ་འདུག་ལེ། ཏེ་སྟིང་ནེ་ངེ་ན་ཚང་མའི་སང་ལེ་ནང་ཀར་གིལ་བོ་ང་དང་ངེ་ན་ཌིས་ཊྲིག་སོ་སོ་ནོག། མ་ང་དང་ཤེས་རིག་གཅིག་པ་ཨིན་ནོག། ང་དང་ཤ་ཁྲག་གཅིག་པ་ནོག། ཏེ་ནེ་ཀམ་པོ་ཟིཊ་ཡང་ན་གཉིས་ཀའི་ཕྱོགས་ནེ་ཐར་ཀེལ་བོ་དག་ས་ཚུགས་པ་ཀ་ཅོ་ས་ཧབ་བྲིས་ཏོག་ལེ། ཀ་ཅོ་ས་ཧབ་ཕྱག་ལས་མང་པོའི་ནང་ནེ་ཅིག་ཅིག་འདུག་ལེ། ནོར་བུ་བཟང་པོ་ནང་ཡིད་འཕྲོག་ལྷ་མོའི་རྣམ་ཐར་བོ་ལེ། ཤོག་པའི་མིང་ན་ཤོག་པའི་ཕི་ལ་ཀ་ཅོ་ས་ཧབ་ཨུ་ཏར་པར་དེཤ་ཨུར་དུ་ཨེ་ཀེ་ཌེ་མིས་ཁོང་ཨེ་ཝར་ཌ་ནང་བཏང་མ་སོང་མིན་སུ་ཞུ་ཆ་ན་ཨུ་ཏར་པར་དེཤ་ཨུར་དུ་ཨེ་ཀེ་ཌེ་མིས་ཧ་ལ་ཁོང་དེ་རུ་རི་ཀོག་ནའིཛ་བ་ན་ང་ཏི་སམ་བིག་སལ་བ་གོ་ས་ལ་ང་ཏི་ལ་དྭགས་སི་མི་མང་ཞིག་ཁོ་བཞུགས་སེ་ན་དེ་རུ་ཕི་ལ་ང་ཏང་རི་ཀོ་མེནཌ་བ་ཅེས་པོ་ཨེག་ནོ་ལེཇ་བ་ལེ་གི་ན་ཚ་ཚིག་འདུག། ཏེ་ཕི་ཡ་ང་ཕུན་ཚོགས་ལ་དྭགས་ཀྱི་ནང་ཧ་ཀི་མ་གཉིས་ཀའི་ཞུ་བ་ཨིན་ལེ། LG་ས་ཧབ་CAC་གཉིས་ཀ་ལ་དྭགས་སི་མི་མང་ཚང་མ་ཏེ་ནེ་ད་ལོ་ཐོབ་ན་པདྨ་ཤྲི་བོ་ཀར་མེད་ངེ་རང་སྐུ་གཤེགས་ཀ་ཅོ་སི་ཀན་དར་ས་ཧབ་ཕུལ་དགོས། ཟངས་དཀར་རི་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡང་ལས་ཁུངས་གཉིས་ཀའི་ཕྱོགས་ནེ་དེ་རིང་ནེ་ཕར་ལ་སློབ་གྲྭ་ཁང་སོ་སོའི་བར་ལ་འགྲན་བསྡུར་རི་གྲ་སྒྲིག་མཛད་དེ་ཞིག་བཏང་ནོག། འགོ་འཛུགས་ཀྱི་རྟེན་འབྲེལ་ལི་མཛད་སྒོའི་སྐབས་པདྨ་ཤྲི་ཚུལ་ཁྲིམས་ཆོས་འབྱོར་སྐུ་མགྲོན་གཙོ་དང་ཟངས་དཀར་རི་ZEO་ཚེ་བརྟན་དཀོན་མཆོག་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཞག་གསུམ་མི་ཊུར་ན་མེན་ཊི་རིང་ལ་ཝོ་ལི་བོལ། ཁོ་ཁོ། ཀ་བ་ཌི། ཊེ་བལ་ཊེ་ནིས། ཨེ་ཐི་ལེ་ཊིག་དང་ཇེབ་ལིན་ཐྲོ་ཐེ་ཏེ་རྩལ་ཡང་སི་འགྲན་བསྡུར་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ཞིག་བཏང་ཡིན་ནོག། རྨུལ་བི་སྒམ་ཡུལ་ལི་ནང་ང་ལ་དྭགས་ཏའེ་ཀོན་ཌོ་ཨེ་སོ་སི་ཨེ་ཤན་དང་སྤྲིང་ཌེལ་པབ་ལིག་སྐུལ་གཉིས་ཀའི་ཟུང་འབྲེལ་ལ་བདུན་ཞག་གཅིག་གི་ཏའེ་ཀོན་ཌོའི་སྦྱོང་བརྡར་རི་གྲ་སྒྲིག་མཛད་དེ་ནོག། འི་དུས་འཛམ་གླིང་ཕྱིའི་ལྟ་ནེ་ཏའེ་ཀོན་ཌོའི་རྩལ་པ་བཀྲ་ཤིས་དོན་གྲུབ་བི་སློབ་ཕྲུག་40འ་ཞལ་ལྟ་སལ་ཏེ་ནོག། Seven, eight, nine, 10. ལྷན་རྒྱས་སི་ན་ཀུན་ན་པོ་དེ་རིང་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།